ໂອເຄ ສະຫວັດດີເພື່ອນໆ ສຳລັບຄລິບນີ້ຈະມາສອນປ່ຽນພາສາ ຫຼື ສຽງພູດເປັນໄທແບບນີ້. ຍິນດີຕ້ອນຮັບສູ່ ອີຣູດິຕິໂອ ຫຼືທີ່ທຸກຄົນຮູ້ຈັກກັນໃນນາມນະຄອນແຫ່ງນັກປາດ. ໂອເຄ ຢ່າລືມເນາະ ສຳລັບເພື່ອນໆຄົນໃດຢາກເຕີມເກມ ກໍຄືທັກມາເຟສບຸກໂຕນີ້ເລີຍນະເພື່ອນໆ ຊື້ຂາຍໄອດີກໍຄືກັນ ຈະມີເຟສບຸກກັບວັອດແອັບຕາມທີ່ຂຶ້ນເລີຍນະທຸກຄົນ. ລະວັງອາດຈະມີເຟສປອມ ແລະກໍເບີປອມເນາະ ເບີຂອງອ້າຍກໍຄືຂຶ້ນຕາມນີ້ເລີຍເນາະ ສາມາດທັກແຊັດແລ້ວຟັງສຽງໄດ້. ຖ້າເປັນເອັຟຊີອ້າຍຕ້ອງຈື່ສຽງນະທຸກຄົນ ຢ່າລືມມາເຕີມເພັດນຳເຍີະໆເນາະທຸກຄົນ ມາຕິດຕາມເຟສບຸກນຳ ຖ້າຮອດໝື່ນແລ້ວຈະມີການແຈກເພັດແຈກໄອດີເນາະທຸກຄົນ. ທາງວັອດແອັບກໍສາມາດແຊັດໄດ້ເນາະທຸກຄົນ ຊື້ຂາຍໄອດີ ເຕີມເພັດຄືເກົ່າ. ໂອເຄ ອັນນີ້ເປັນໄອດີສ້າງໃໝ່ ແຕ່ຫຼືວ່າຈະເປັນໄອດີເກົ່າກໍທຳເໝືອນກັນເນາະທຸກຄົນເນາະ. ກໍຄືຫຼັງຈາກເຮົາໂຫຼດເກມມາແລ້ວ ໃຫ້ເພື່ອນໆເຂົ້າມາທີ່ຟັນເຟືອງ ຫຼືວ່າຕັ້ງຄ່າ. ໂອເຄ ແລ້ວມັນຈະມີຄຳວ່າພາສາ ນີ້ ຕົງນີ້ທີ່ມັນຂຽນວ່າໄທ ເຮົາກົດເຂົ້າມາ. ໂອເຄ ອັນແລກຄືເປັນພາສານະ ຫຼືວ່າໂຕອັກສອນນັ້ນແຫຼະທຸກຄົນ ເຮົາກໍເລືອກປະເທດໄທ ມັນເປັນຂອງໄທຢູ່ແລ້ວນະ. ໂຕທີສອງ ຖ້າເຮົາຢາກປ່ຽນສຽງພູດຮີໂຮ່ໃຫ້ເປັນພາສາໄທ ກໍຄືຕົງນີ້ ກົດເຂົ້າມາຄຳວ່າສຽງ ມັນຈະມີອັງກິດເນາະທຸກຄົນເນາະ ແລະກໍຫຼາຍໆປະເທດເລີຍ. ແລ້ວອັນນີ້ຄືປະເທດໄທ ເຮົາກົດຕິກຕົງນີ້ ເຮົາກໍໄດ້ພາສາໄທແລ້ວ. ທີນີ້ຖ້າເຮົາຢາກແປພາສາ ເຮົາກໍກົດເຂົ້າມາປຶບ ແລ້ວເຮົາກໍເລືອກເປັນພາສາໄທເນາະທຸກຄົນ. ງ່າຍໆແຄ່ນີ້ເລີຍນະເພື່ອນໆ.